ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཨ་ཕི་རི་ཀན་ཡུ་ནི་ཡན་དེ་རིང་G20ཚུགས་ཏེ་ཡུལ་ཀུན་ནི་ཁྲོད་ལེན་ཏེ་ནོག། སྲིད་བློན་ན་རེན་དར་མོ་དིས་ཨ་ཕི་རི་ཀན་ཡུ་ནི་ཡན་ནི་ཁྲི་པ་ཨ་ཟ་ཨ་ལི་ཨ་སོ་མ་ནི་ཡ་དེ་རིང་སྔ་ཏོག་ཁོར་རྒྱལ་ས་ནིའུ་ལྡི་ལི་ནང་ང་འགྲུལ་ལིན་ཡོད་མཁན་G20ཚོགས་ཆེན་ནི་ཚོགས་ཐེངས་དང་པོའི་ནང་ང་G20ཚུགས་ཏེ་ཡུལ་ལི་ཚུལ་ལ་ལས་ཁག་རྣམ་ཤེས་ལ་ཞུ་བ་ཕུལ་ལ་མཛད་དེ་ནོག། རྒྱ་གར་རི་སབ་ཀ་སཱཐ་སབ་ཀ་བི་ཀཱས་དམིགས་ཡུལ་ནང་བཞིན་ཨ་ཕི་རི་ཀན་ཡུ་ནི་ཡན་G20ནང་ང་རྟེན་གཞི་འཐུས་མི་ཚུལ་ལ་ལེན་ཅེས་སི་སྐོར་ལ་སྤ་སྤེ་བོར་ར་མཛད་དེ་ཨིན་པིན། इस प्रस्ताव पर हम सबकी सहमति है। आप सबकी सहमति से आगे की कार्रवाई शुरू करने से पहले मैं अफ्रीकन यूनियन के अध्यक्ष को G20के स्थायी सदस्य के रूप में अपना स्थान ग्रहण करने के लिए आमंत्रित करता हूं। གླེ་རྫོང་ངི་ས་ཞིང་བད་གད་ལས་ཁུངས་སི་ཕྱོགས་ནེ་དེ་རིང་གླེ་གྲོང་ཁྱེར་རི་ནང་ང་ལ་དྭགས་ཨོར་ག་ནིག་ཕེ་ཡར་ཞུས་ཏེ་སོ་ནམ་པ་ཀུན་ནི་དགའ་སྟོན་གྲ་སྒྲིག་ཅོ་བ་མཛད་དེ་ནོག། འི་དུས་ལ་དྭགས་སུ་གཞུང་མངའ་སྡེའི་སྲིད་སྐྱོང་གཞོན་པ་བྲི་གེ་ཌི་ཡར་ཌོག་ཊར་བི་ཌི་མི་ཤྲ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། སྲིད་སྐྱོང་གཞོན་པས་འི་དུས་སོ་ནམ་པ་ཀུན་ནི་ཐོན་སྐྱེད་དི་ཅ་ལག་ཀུན་ནི་འགྲེམས་སྟོན་ལ་གཟིགས་ས་མཛད་དེ་ནོག། ཡང་ཁོང་ངིས་ཞིང་བད་པ་ཀུན་དང་མཉམ་པོ་ཞལ་ཏ་སལ་ཏེ་ནོག། किसानों का, जो फ्लावर प्रोडक्शन वाले हैं, वेजिटेबल प्रोड्यूस कर रहे हैं, इनको अगर हम आगे उठाएंगे तो हमारा लद्दाख उठेगा। और ये मेरा रिजॉल्व है, ये हमारा डिटर्मिनेशन है, ये हमारा रिजॉल्व है। मैं ये करके रहूंगा। ལ་དྭགས་ཨོར་ག་ནིག་ཕེ་ཡར་རི་སྐབས་གསུང་བཤད་སལ་ལིན་ཞིག་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་མི་མང་ཀུན་ནི་ཁམས་བདེ་དྲང་པོ་ལུས་ཤེས་དང་རྟེན་འབྲེལ་ཅན་ནི་ཞིང་བད་ལ་ཡར་རྒྱས་བཏང་ཅེས་སི་ཕི་ཡ་བཅོས་མ་ལུད་མ་བཀོལ་ལ་ཞིང་བད་ཅོ་ཅེས་ཁག་ཅན་གྱུར་ཏེ་ཡོད་མཁན་དང་འི་ཐོག་ག་ལ་དྭགས་སི་ནང་ང་འབད་བརྩོན་དྲག་པོ་མཛད་དེ་ཡོད་དེ་ནོག་མོལ་ལ་མཛད། ཕར་མིང་ངི་ནང་ཁུག་ག་ང་ཏང་ཚང་མ་ཆེན་ཟེར་མཁན་བོ་འི་ཐག་བཅད་པོ་2018ངུ་ནི་ནང་ང་ཏང་ནེན་ན་མཛད་དེ་པིན། ཏེ་ནེ་འི་ཐག་བཅད་ནེན་ཅེས་སི་རྒྱུ་མཚན་པོ་ཁྱེར་ཏེ་ན་ཏེ་ནེ་གཅིག་ད་མི་མང་སི་ཁམས་བདེ་དྲང་པོ་བོར་ཅེས། གཉིས་པ་ལ་དྭགས་ཁོར་ཡུག་གི་ཐོག་ནེ་ཟུར་པོ་ཆེན་ནང་ཆ་རུག། ཏེ་ནེ་ཁོར་ཡུག་སྐྱོབ་ཤེས་སི་ཕི་ཡང་ཏེ་ནེ་ང་ཏང་ཨོར་ག་ནིག་ཕར་མིང་ཅོ་ན་ཏེ་ནེ་ཏེ་བོའི་ཀ་ནེ་ཕན་ཐོགས་མ་ཧྲན་ཏེ་ཡོང་ཅེས་འདུག་ཟེར་མཁན་བོའི་ཀ་ནེ། ཏེ་ནེ་མཉམ་པོ་ལ་དྭགས་ཨོར་ག་ནིག་ཁོ་རང་ང་ཏང་ཅོ་ཐུབ་པ་ན་ཏེ་ནེ་རང་བཞིན་ནི་ལ་དྭགས་སི་ང་ཏང་སྟོན་ཐོག་ཀུན་ན་ཏེ་ནེ་མ་ཧྲན་ཏེ་ང་ཏང་ཏེ་བོའི་ཀ་ང་ཏང་ཝེ་ལིའུ་ང་ཏང་ཞུ་བ་ན་ཏེ་བོ་ང་ཏང་འབྱོར་ཅེས་འདུག། ལ་དྭགས་མ་ར་ཐོན་2023འི་དེ་རིང་ཞག་གསུམ་པའི་ཞག་ག་གླེ་ཨིན་ཌི་ཡས་རྩེད་ཐང་ངི་ཀ་ནེ་སྔ་ཏོག་ལ་དྭགས་སུ་གཞུང་མངའ་སྡེའི་ལབ་སྟོན་པ་ཌོག་ཊར་པ་ཝན་ཀོཊ་ཝལ་དང་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གུན་ནིས་སྐུ་མགྲོན་པ་མང་པོ་ཞིག་གི་དབུ་བཞུགས་སི་ནང་ང་ལ་དྭགས་རན་ཕོར་ཕན་བང་རྒྱུག་ལ་ཕྱག་དར་བསྟན་ཏེ་འགོ་འཛུགས་མཛད་དེ་ཨིན་པིན། ལ་དྭགས་མ་ར་ཐོན་ནི་འི་ཁག་གི་ནང་ང་མི་མདའ་2500ཙམ་མིས་ཁག་ལེན་ཏེ་ཨིན་ཌི་ཡས་རྩེད་ཐང་ནེ་མེན་ཏོག་གླིང་དང་ཏེ་ནེ་ལོག་སྟེ་ཨིན་ཌི་ཡས་རྩེད་ཐང་ངི་ཀ་རན་ཕོར་ཕན་མཇུག་བསྡུས་ཏེ་ནོག། ལ་དྭགས་མ་ར་ཐོན་2023འི་ནང་ལ་ཚེས་7ནེ་ཕར་ལ་འགོ་འཛུགས་སོང་སྟེ་ཨིན་པིན། ཡང་མདང་ཀི་ལོ་མི་ཊར་122རིང་སི་སིལཀ་རུཊ་ཨལ་ཊྲ་མེ་ར་ཐོན་དང་ཀི་ལོ་མི་ཊར་72རིང་སི་མཁར་གདོང་ལ་ཅེ་ལེན་ཇི་གྲུབ་འབྲས་ཁྱབ་བསྒྲགས་ཅོ་བ་མཛད་དེ་ནོག། ཡང་ཐོ་རེས་ལ་དྭགས་མ་ར་ཐོན་ནི་རྟིང་མཇུག་གི་ཞག་ག་ཕུལ་དང་ཧབ་མ་ར་ཐོན་གུན་གྲ་སྒྲིག་མཛད་ཅེས་ཨིན་ནོག། मुझे यहाँ आके बहुत अच्छा लगा। Michael Davis. I'm from Cardiff. It's a pleasure to come to Ladakh and to Leh in particular to take part in such an outstanding series of races. I'm Angharad. I'm looking forward to running tomorrow and to watch today's 5K fun run. It's really good to see all the children out running today. How has the experience been so far? It's been wonderful. The people here are so welcoming. Everyone's been really lovely and the scenery is just stunning. मेरा नाम जाफर अली है और मैं करगिल चीना से बिलोंग करता हूँ और आज यहाँ पर 5 किलोमीटर कैटेगरीज में मैंने पार्टिसिपेट किया। ཨིན་ན་ད་མཉམ་པོ་ཉིན་གུན་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།